ଏଠି ଚାଲିଛି ମାଛ ଭଜା। ଆମ ଆଈ ଭାଜୁଛନ୍ତି ମାଛ। କଣ କହୁଛ? କଣ କହୁଛ? ଝୁଳ ବି ହବ। ମାଛ ଭଜା କିଏ ଆଇଁରେ ଦଉଛ ମାଛ ଖାଇବେ ଏଇନା କେତେ ତାଙ୍କର ଏକେ ପାଟି ଅଛି। ସମସ୍ତ ବାଟି ଅଛି କାହାର ନାହିଁ ନା। ଆମର ତ ସବୁ ଅଧିକା ନାହିଁ ନା ଖାଇବା ପାଇଁ। ଆମେ ଆଉ ଖାଇବୁନି କି? କିଏ ମନା କଲା ତୋତେ ଖାଇବା ପାଇଁ? ସମସ୍ତେ ଖାଇବା କଥା। ପାଣି ଅଛି ଖାଲି ହଉଛି ମାଛ। ସିଝିବନି। ଯିବନି। ମାଛଟା ସିଝିବନି। ମାଛ ଗୋଟେ ନା ନାଇଁ କୋଉଟା କଣ କହିବ ଆଉ କିଏ ଆସୁନି। ମାନେ टाइम हेलानी 11:10 किंतु ए मैडम जनक एबे गाधेइकी आसुकी मेकअप होउजंती। कौन होउजी ए कौन होउजी कौन इयरिंग से बाछु जा ये केंदी सुई पड़ जा निद लागुजी कि तुमको लगा हेरा हाँ लगा हेरा क्या नहीं मुंडी की सुखे दे जा हाँ क्या यहाँ सुखे जा क्या पाए मुड़ा फा सब बड़ा एमती हेल्ले केमती हम सब बड़ा सब चल जाओ नहीं बागे चुने के हेयर स्टाइल करो जे नॉर्मल करो जे नहीं हाँ हाँ हेयर स्टाइल बागे ना नकल पुणी होई सब दिन मुई हेयर स्टाइल आगो गाधी के आसिले मेकअप न दार भात खाली डाइजेशन होएनी डाइजेशन होएनी हाँ हाँ वाओ मम्मी गाड़ी बनाना खाया पाए तुम ऐसा कि नहीं 11 11:30 बजे लाना है कि तुम कि नहीं खाई नहीं कोई तो सब दिन टाइम मोर
ସେଟାକୁ ଚେଞ୍ଜ କରି ହବନି ନା କ'ଣ? ଖାଇବା ହଲେ ଏଇଟା କ'ଣ ଏଇଟା ଏ ବେଶୀ ନେଡ଼ା ମୋର ଏଇଟା ବେଶୀ ତମର ନାଇଁ କହିଲେ ବେଶୀ ମୋର ଏଇ ଚୁଆଡି ଦେଖିବ ଗୋଟେ ଜିନିଷ କି କାଲି ଭାତ କିଛି ନାହିଁ ଖାଲି ପ୍ଲେଟଟା ରଖିଦେଇଛି ଟିକେ ପାଇଁ ବହିଛ ଭାତକୁ 10ଟା ପ୍ଲେଟ ଆଣିଛ ଏଇଟା ଲୁଣ ଡବାଟି ଆଣିଛ ଖାଇଦବ ଦାୟିତ୍ୱ କରା ହୋଇଯିବ ଆଉ କ'ଣ ଖାଅ କି ଆଇନି ମୁଟାକୁ କରୁଛ ଏଇ ଖାଇ ଚାଲ ମାଛ ଖାଇବେ ବୋଲି ସେ ମାଛ ବାଛୁଛନ୍ତି କୋଉ ପିସଟା ଖାଇଲେ ଭଲ ଲାଗିବ ନାଇଁ ଗୋ ହେରା ନେଇଯାଅ ସେ ଆଜି ଖାଉଛନ୍ତି ପଖାଳକୁ ମାଛ ଭଜା ମାନେ ଖାଉଛନ୍ତି ଯେ ହେଲେ ଟିକେ ଡାକିତେ ହେଲେ ନଇଁକିନା ହଁ ଯେ ଟିକେ ଡାକୁନାହାନ୍ତି ନଉନାହାନ୍ତି ବି ଟିକେ ଯେ ସିଏ କହୁଛନ୍ତି କି ମୁଁ ଯଦି ତମକୁ ଡାକିବି ମୋ ପେଟ ତ ଫୁଲ ହବନି ନା ହଁ ଗୋ ହେଇଥିପାଇଁ ଡାକୁନା କି ଆଉ ନଉନ ଟିକେ ହଁ ଯେ ମୁଁ ତମକୁ ଡାକିନି ନା କ୍ୟାମେରା ପଛରେ ଡାକିନି କ୍ୟାମେରା ପଛରେ ଡାକିଲେ କ'ଣ ଲାଭ କେହି ତ ଜାଣିପାରିଲେନି ନା ତମେ ଡାକିଲ ବୋଲି କହିଲା ପରେ ବି ମାନେ ଟିକେ ଡାକୁନାହାନ୍ତି ହଉ ଖାଅ ଆଉ ଦି ହାତରେ କଣ୍ଟା ବାଜି ଖାଉଛନ୍ତି ରବେ ମୋର ଠାକେ ମାଛ ଭଲ ପାଏନି ହଁ କି ମତେ ବି ମାଛ ଭଲ ଲାଗେନି ମାଛ ଭଲ ଲାଗେ ହେଲେ ବଡ ମାଛ ମତେ ଖାଇଛି ମାଛ ଭାଜିବ ମତେ ଚାଖିଣ୍ଡିଆ ମାଛ ଭଲ ଲାଗେ ମାଛ ଭାଜିକିରି ଗୋଟା ଭାରି ଚାକିଣ୍ଡିଆ ମାଛ ଖାଅନି ଆଉ କହିଲେ ମୁଁ ଦେଇଛି ଚାକିଣ୍ଡିଆ ମାଛ କି ଆଇନ୍ତି ମୁହଁକୁ ପୁତିକିନା ଖାଅ ହେଲା ଆମେ ଯାଉଛୁ ହେଲା ଡାକିଲନି ତ ଟିକେ ହଉ ଯାଉଛୁ ଆମେ ହଉ କେମିତି ମନେ କହୁଥିବା ତମେ ଖାଇଦେଲା ବେଳକୁ ମତେ ଡାକିଦେଲ ମୁଇଁ ତମକୁ ଡାକିବି ନାଇଁ ହଉ ତମେ ଏଟା ଭାବୁଛ ନା ଏ ମୁହଁଟା ଦେଖୁନ କି ଆଜ୍ଞା ତମେ ଏଟା ଭାବୁଛ ନାଇଁ ଏମାନେ ତ ନୁଚି ଖାଇଦେଲେ ଯେ ମତେ ଡାକିଲେନି ମୁଇଁ କିଆ ଡାକିବି ଏମାନଙ୍କୁ ଆମେ ଖାଇନୁ କ'ଣ କରୁଛ ବିଡ଼ି ଖାଉଛ ବିଡ଼ିଟା ନ ଖାଇଲେ ହବନି ନ ଖାଇଲେ ହବନି ଆଉ କ'ଣ କହିବ ଅଜା କ'ଣ କହିବ ଦେହ ଭଲ କାଟୁଛନ୍ତି ଏଟା କି ମାଛ କାଟୁଛ ବାବା କି ମାଛ କାଟୁଛ ଏଟା ହଉଛି ଯୋଉ କ'ଣ ତ ଚାନ୍ଦି ମାଛ ଚାନ୍ଦି ଏଥିରେ କଣ୍ଟା ନାହିଁ ତାହେଲେ ଏ ମାଛ ମୁଇଁ ଟିକେ ଖାଇବାକୁ ଭଲ ପାଇବି ଛୋଟିଆ ପିଲା ଖାଇବାକୁ ଭଲ ଲାଗେ ଭୟ ନାହିଁ ଆଉ ଚାନ୍ଦି ମାଛ ଭାଜୁଛନ୍ତି ମାଛ ଆଜି ତ ସମସ୍ତଙ୍କ ଘରେ ମାଛ ଆଉ କୋଉ ଖୁସିରେ ବୁଧବାର ଖୁସିରେ ଆଜି ସମସ୍ତଙ୍କ ଘରେ ମାଛ ଭଜା ଚାଲିଛି ଆମ ଘରେ ବି ମାଛ ଭଜା ଅଜା ଭାଇକି ଦେଖୁଛନ୍ତି ଅଜା ଭାଇନା ଦେଖୁଛନ୍ତି ଆଉ ମାଛ କିନା ଭଜା ଯାଉଛି ଆଉ ଘରେ ତାତି ଗଲାଣି ବର୍ତ୍ତମାନ ପିଆଜ ପକାନ୍ତୁ ଉପରକୁ ଉଠିବ ନିଆଁ ମସଲା କ'ଣ
हुआ चाहिए ମସଲାରେ ନା ଖାଲି ଜିରା ମସଲାରେ ହଉଛି ବେସର ମସଲା ତା ଟେଷ୍ଟ ଅଲଗା କଷା ହଉଛି ଏରା କଷା ହଉନି ମସଲା କଷା କେମିତି ଶୋଇଛନ୍ତି କିନ୍ତୁ ସାନ ଆମର ଶୋଇନି ଏ ଦି ଜଣ ଶୋଇ ପଡ଼ିଛନ୍ତି ସିଧା କିନ୍ତୁ ପୁରା ଆରାମରେ ଶୋଇଛି ତାକୁ ଉଠେଇ ଦିଅ ସମସ୍ତେ କିନା ଆରାମରେ ଶୋଇଛ କଣ ଖାଇଲ ଭାତକୁ ମାଛ ଝୋଳ ମାଛ ଝୋଳ ଖାଇନି ମୁଁ ମାଛ ଭଜା ଖାଇଛି मैं भी माछ भजा खाया है तू माछ भजाड़ी खाई माछ झोलड़ी खाई खाया तू मिच कर है तेरा को मार दो को तुम्हारा की भाषा कौन हिंदी और हिंदी नुहे ये हमर सबठु चिलुर पिला हम घरे के ए चुरो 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 ए भाई चुरो चुरो ए भाई चुरो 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 वर्तमान देखन तो चुरो एटा ठिया हेई छंती तमे एठी कोन करूछ कोन देख मो मो मु देखबिनी मो क्या तो मोमोडी आनले कोन असुविधा की तू केमती की कुडु कुडु कुछ भी नहीं तुम तो सब बेले खाइ लगो आज माछ खाऊ जी लंच करबे नहीं ए लंच करबे नहीं जे तुमको तो जतले देखा जे तुम खाली खाऊ जो कल खाऊ जाओ एनी टाइम फटल हां एते खाऊ जाऊ जी कुआडे ए एते खाऊ जाऊ जी कुआडे सब ताऊ को बोलाबी हो खाओ आओ खाइ सालो न ल समस्त खाइ सालो न हमरा खाली निकलाटे टमाटर बोले हजम है कि ना खाओ जाओ ना हजम कर थोड़ा खाओ जाओ थोड़ा हजम कर थोड़ा खाओ जाओ लगे इरो जारी हमरा सकन से चिकन कर जड़े पारे हटांदी किन्नी वाला अब चिकन से खाइ दे सला म कहि पच डाकी जिना नाही त त इसे न कुसे न हां जारियो नै जे खाइबो कि ना बोले मना करो तमरा एक्चुअली में तापर होरो माछ मुंड उठा खाइ दे ना मोय हम दिला जा भूल कर मोर जब ना काम में हर कने म ता कुटिया थले म कबे मन होने टाइम नहीं जड़े पड़ा कुदुले खाइ पाइन जे तमर मना कलो मोर डाइजेशन है नथला डाइजेशन है नथिला खाइ साले जे हम खाइले हले गोटा कथा तमे दुस भाई की बाहागर करले डिमांड आनी मगे नाही ना बॉडी मन फैन से जहा ताको खुशी रे देबे खुशी रे नहीं मोर किसी हिंदी तो किसी ना जाबो दरकार है किन जाबो दरकार मोर भल सुंदर भल बहुत दरकार सुंदर माने गुण रे भलो ना गुण रे थिबो रूप रे थिबो सब दे थिबो बोले भल आउ माने से घर घरे ठीक से चलै पारदुबो आ उदंडी फुदंडी हेगिने हेपी काटिगिने बोतरा बुलले हेर को मोर दरकार आज काले बहु भी नाही पिनाती ओ जाई दिलो चावल भाई ए नासिलो चावल धर के नासिलो केते मासर चावल देला 2 मास रो देला ओहो मागरा ना पैसा दिया तुमको तो जेतड़ा देखिले खाओ जो तो हां जे ताके के जेतड़ा देखिले खाओ जति खाली खाली माछ मोळे जा सबाई माछ मुंडर जो टेस्ट थाए ना भाई माछ रा दिला आगर खाओ तो मैं आऊँ